ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་ཡང་ཉེ་ཞ་མི་མང་གསན་མཁན་ལྷན་རྒྱས་ཚང་མ་ལ་དེ་ནས་ང་དང་ཡིན་ན་ཡང་བསླབ་བྱ་རེ་ཨེ་ནས་ཞུ་ཡིན་བསམ་སྟེ། ཨེ་ནས་དེ་རིང་བསླབ་བྱ་བོ་ཁྱེར་ཏེ་ནང་དེ་ནས་ང་དང་ཨེ་ནས་ས་སྐྱ་པཎྜི་ཏ་དེ་ནས་ཀུན་དགའ་རྒྱལ་མཚན་གྱིས་མཛད་པའི་དེ་ནས་ང་དང་ཀ་བོ་ས་སྐྱ་ལེགས་བཤད་དེ་ནང་ཨེ་ནས་མཁས་པའི་ཡོན་ཏན་མཛོད་འཛིན་པ། དེ་དག་ལེགས་བཤད་རིན་ཆེན་སྡུད། རྒྱ་མཚོ་ཆེན་པོ་ཆུ་བོའི་གཏེར། ཡིན་ཕྱིར་ཆུ་བོ་ཐམས་ཅད་འབབ། གསུངས་སེ་འདུག་ཨ་ལེ། ཨེ་ནས་འོ་དེ་དང་སྦྲགས་ཏེ་དེ་ནས་ང་དང་ད་ང་དང་ཡིན་ན་ཨེ་ནས་ང་དང་བསླབ་བྱ་བཟང་པོ་ཅི་གསུངས་ཏེ་ནོག་ཨེ་ནས་འོ་དེ་སྐོར་ལ་ཞུ་ཅེས་ཡིན། དེ་ནས་ཡང་དེ་ཀ་ན་ད་རུང་ཤོ་ལོ་ཀ་གཅིག་བཀལ་ཏེ་ཡོད། མ་ལུས་སེམས་ཅན་ཀུན་གྱི་མགོན་གྱུར་ཅིང་། བདུད་སྡེ་དཔུང་བཅས་མི་བཟད་འཇོམས་མཛད་ལྷ། དངོས་རྣམས་མ་ལུས་ཡང་དག་མཁྱེན་གྱུར་པའི། བཅོམ་ལྡན་འཁོར་བཅས་གནས་འདིར་གཤེགས་སུ་གསོལ། གསུངས་པ་སང་ན་ད་དོན་དག་པོ་དེ་ནས་ང་དང་ཀའོ་ང་དང་ས་སྐྱ་ལེགས་བཤད་དེ་ནང་གསུངས་མཁན་ནི་ཤོ་ལོ་ཀ་བོ་ཁྱེར་ཏེ་ནང་འོ་ད་ང་དང་ཆོས་སི་ནང་འདྲ་འཇིག་རྟེན་ནི་ནང་འདྲ་འོ་ད་དོན་དག་ག་ཡོན་ཏན་སློབ་སྦྱོང་ག་ཟུག་ཞིག་སྦྱངས་ཏེ་ཡོད་ན་ཡང་ཨེ་ནས་རང་ང་ཡོན་ཏན་སློབ་སྦྱོང་ག་ཟུག་ཞིག་ཤེས་ཏེ་ཡོད་ན་ཡང་དེ་ནས་ཀ་ཚིམས་ཏེ་མ་འདུག་ག་དེ་ནས་ཀ་ཨེ་ནས་ང་དང་ངོམས་ཏེ་མ་འདུག་ག་ཨེ་ནས་དེ་བོ་ང་རྒྱལ་སྐྱེན་ཅིག་ང་རང་དྲག་པོ་ཡིན། ད་ང་གཞན་སུའི་ཀ་ན་ཡོན་ཏན་སྦྱང་དགོས་ཤེས་མེད། ང་རང་རྒྱལ་ལ་ཤེས་སེད། ང་རང་འགྲིག་ཙམ་ཤེས་སེད། འོ་དེ་ནས་ཁེངས་པ་དང་ང་རྒྱལ་སྐྱོན་ཅིག་མ་འདུག་ག་མ་འདུག་ག་འོ་དེ་ནས་མི་གཞན་ཅིག་རྩ་ན་འོ་ཡོན་ཏན་ཆུང་ངུན་ཅིག་ཡིན་ན་ཡང་འོ་དོའང་ནན་དགོས་ས་ནོག་གསུངས་ཏེ་ནོག་ད། མཁས་པ་ཡོན་ཏན་མཛོད་འཛིན་པ། དེ་དག་ལེགས་བཤད་རིན་ཆེན་སྡུད། གསུངས་ཏེ་འདུག་ག་ལེ། འོ་མི་མཁས་པ་ཟེར་མཁན་པོ་ཁྱེར་ཏེ་ནང་རང་ཡོན་ཏན་ད་བདེན་པ་རྒྱལ་པོའི་བང་མཛོད་ནང་བཞིན་འོ་ཡོན་ཏན་པད་ང་དང་ཚར་ཅེས་མེད་མཁན་ནི་ཡོན་ཏན་ཡོང་ང་ནོག་ཡིན་ན་ཀྱང་འོ་དེ་ནས་གཞན་རྩ་ན་འོ་དེ་ནས་ཡོན་ཏན་ཆུང་ངུན་ཅིག་ཡིན་ན་འོ་དེ་ལེན་དགོས་ས་ནོག་དེ་ནས་དེ་ཡོན་ཏན་ལེན་ན་ང་དང་རང་ང་ཡོད་མཁན་ནི་ཡོན་ཏན་པོ་ཆུང་ངུན་ཆ་མ་ནོག་རང་ང་ཡོན་ཏན་པོ་གོང་དུ་འཕེལ་ལ་ནོག་རང་དེ་ཀ་ན་ཕན་ཐོགས་ད་རུང་དོ་བ་སང་རྒྱ་ཆེ་བ་དང་དོ་བ་སང་མང་ང་ཡོང་ང་ནོག་སོང་པ་སང་ན་ནམ་སང་ཡོན་ཏན་ཆུང་ངུན་ཆུང་ངུན་ག་ཟུག་ཞིག་ཡིན་ན་ཡང་འོ་དེ་སྣང་ཆུང་བཏང་སྟེ་མ་བོར་ར་དེ་ཚང་མ་ཡང་སྦྱང་དགོས་ས་ནོག་གསུངས་ཏེ་ནོག་དཔེར་ན་ང་དང་སྔར་གྱི་ལོ་རྒྱུས་སི་ནང་མགོན་པོ་ཀླུ་སྒྲུབ་ཁྱེར་ཏེ་ན་ནཱ་ལེནྡྲའི་མཁས་པ་བསམ་གྱིས་མི་ཁྱབ་པ་ཞིག་ཡིན་ཀྱག་ད་ཨེ་ནི་ཁོང་རིག་གནས་ལྔ་ཀ་ལ་མཁས་པ་ཡིན་པ་སང་ན་བཟོའི་གནས་ལ་མཁས་པ་ཡིན་པ་སང་ན་ཨེ་ནི་ཚེར་ཅིག་ཁོང་གིས་ཨེ་ནི་མ་གྲོང་གསེབ་ཅིག་གི་ནང་ཨ་བི་ལི་ཞིག་ཙ་ན་ཨེ་ནི་ང་དང་རྫ་མ་ཆགས་ཏེ་ལྟོས་ལ་ལྷན་པ་བཏབ་ན་ག་ཟུག་གི་བཏབ་དགོས་ས་ནོག་འོ་དེ་ཀུན་ནང་སྦྱངས་ཏེ་འདུག་ག་ལེ། ད་བདེན་པའི་བཅོས་ན་མགོན་པོ་ཀླུ་སྒྲུབ་པ་འོ་ད་དེ་ཚང་མ་སྦྱང་དགོས་ཤེས་ཤིག་དེ་ཚང་མ་བསླབ་དགོས་ཤེས་ཤིག་ད་ཅང་མེད་ཀྱག་ད་ཡིན་ན་ཡང་འོ་གཞན་གྱི་ཡོན་ཏན་ཆུང་ངུན་ཅིག་ཡིན་ན་ཡང་ཅི་ཡ་ཟེར་ན་དེ་ཀ་ན་ཕན་ཐོགས་ཡོང་ང་ནོག་དེ་ཀ་ན་གཞན་ཅིག་མི་གཞན་ལ་དེ་ཡོན་ཏན་པོ་བསྟན་ཏེ། མི་གཞན་ལ་དེ་ཡོན་ཏན་པོ་བསླབས་ཏེ་དེ་ཀ་ན་འགྲོ་བ་སེམས་ཅན་གཞན་ལ་འོ་ཕན་པ་དང་བདེ་བ་སྒྲུབ་ཉན་ཅེས་སི་རྒྱུ་རྐྱེན་དུ་འགྱུར་ར་ནོག་གསུངས་ཏེ་ནོག་ད་དོན་དག་འོ་དེ་ནོག་བར་བར་ལ་ང་དང་ཨ་འདི་ད་ང་རང་ང་ཅང་དགོས་འདོམས་ཅིག་ཅང་མི་རུག་པ། ཁོའི་ཀ་ན་ང་ཅི་ཡོང་ཆ་ཡོད། ཁོའི་ཀ་ན་ང་ཅི་ཕན་ཐོགས། འོ་ཡོན་ཏན་ཆེ་ཆུང་ག་ཟུག་ཞིག་ཡིན་ན་ཁོ་སྦྱངས་ཏེ་འདུག་ན་དེ་ཀ་ན་འོ་དེ་ནས་རང་གཞན་ཚང་མ་ལ་ནམ་ཞིག་ན་ནམ་ཞིག་ཅི་བས་ཏེ་ཡང་ཕན་ཐོགས་ཤིག་ 100% ཡོང་ང་ནོག་གསུངས་ཏེ་ནོག་གལ་ཏེ་ཚེ་འདི་ཀ་ཕན་ཐོགས་མ་ཡོང་ན་ཚེ་རབས་ཕྱི་མ་རྣམས་སུ་ཁོ་གོམས་གཤིས་བསྟེན་ཏེ་ཡོད་པ་སང་ན་ཨེ་ནི་ང་དང་དེ་ན་བག་ཆགས་བཟང་པོ་བོར་ཏེ་ཨེ་ནི་ང་དང་དེ་ན་སྐྱེས་སྟོབས་ཀྱི་ཡོན་ཏན་ཟེར་མཁན་པོ་ང་དང་འོ་དེ་ན་འཕེལ་ལ་ནོག་དཔེར་ན་ང་དང་དུས་རྒྱུན་ན་ཞུ་ཆ་མེད་ན་ང་དང་ཡོན་ཏན་པོ་ལ་སྐྱེས་སྟོབས་ཀྱི་ཡོན་ཏན་ཅིག་དང་སྦྱངས་སྟོབས་ཀྱི་ཡོན་ཏན་གཉིས་ཡོང་ང་ནོག་ཟེར་ཏེ། སྐྱེས་སྟོབས་ཀྱི་ཡོན་ཏན་ཟེར་པོ་ཅིག་མི་རིགས་ཅིག་ཁོ་སྐྱེ་བ་སྔན་མ་ན་དེ་ཡོན་ཏན་སློབ་སྦྱོང་དེ་དང་དེ་ལ་གོམས་གཤིས་ཡོད་པ་སང་ན་ཚེ་འདི་ཀ་ང་དང་སྐྱེས་ཏེ་སྐྱེས་མ་ཐག་ན་ཡོན་ཏན་ཅི་དང་ཅི་ཞིག་ཡིན་ནའང་ཁོ་རང་རང་བཞིན་གྱིས་ཤེས་ཆ་མཁན་ཅིག་མ་བསླབ་པ་ཤེས་ཆ་མཁན་ཅིག་ཡང་མེད་ན་ཉུང་ངུན་ཅིག་བསླབས་ཏེ་ཤེས་ཆ་མཁན་ཅིག་འོ་མི་རིགས་ཅིག་ག་ཡོན་ཏན་དེ་དང་དེ་རིགས་པོ་ཙམ་ཞིག་བསླབ་ན་ཡང་མ་ཤེས་མཁན་ཅིག་འོ་དོ་ཅི་ནོག་སྐྱེ་བ་སྔན་མ་ན་གོམས་གཤིས། འོ་བག་ཆགས་བཟང་པོ་མེད་པ་སང་ན་དཔེར་ན་ང་དང་ཀུན་ལ་ཆོས་ཙམ་ཞིག་སྦྱངས་ན་ཡང་ཆོས་བརྗེད་དེ་མ་ལུས་ཤེས། ཆོས་འོ་དེ་ནས་ལྷ་མོ་བ་མི་ཤེས་ཤེས། འོ་ཤེས་ཤེས་ལ་དཀགས་པོ་ འོ་དེ་ཚང་མ་ཅི་ཡིན་ནོག་ཟེར་ན་སྐྱེ་བ་སྔན་མ་ན་ང་ཏང་ཆོས་ལ་གོམས་འདྲིས་མང་པོ་བསྟེན་ཏེ་མེད་པ་སང་ན་འོ་དེ་བག་ཆགས་པོའམ་འོ་དེ་ང་ཏང་ག་ཁེ་ཏེ་ན་གོམས་འདྲིས་པོ་མེད་པ་སང་ན་ཨེ་ནི་ང་ཏང་ཚེ་འདི་ལ་ག་ཆོས་ཀྱི་ཡོན་ཏན་ན་འོ་དེ་ཡོན་ཏན་ཚང་མ་ང་ཏང་སྦྱང་སྟོབས་ཀྱི་ཡོན་ཏན་མ་གཏོགས་སྐྱེ་སྟོབས་ཀྱི་ཡོན་ཏན་ལ་མ་གྱུར་ར་ནོག་ལེ། འོ་ད་བླ་མ་སྐྱེས་བུ་དམ་པ་རྣམས་མཁས་པའི་དབང་པོ་མང་པོ་ཞིག་འོ་ཆུང་ངུན་ཙ་ན་ཁོ་རང་མ་ན་ཡོན་ཏན་མང་པོ་ཞིག་རང་བཞིན་གྱིས་ཤེས་ཆེད་ཀྱག། ཨེ་ནི་མ་ན་ཉུང་ངུན་ཅིག་ལབས་ཏེའམ་ཡང་མེད་ན་ཚེར་མ་གཅིག་གཉིས་ཤིག་ལབས་ཏེ་ན་ཤེས་ཆ་མཁན་ཅིག་ཡོང་ཀྱག། འོ་དོ་ཅི་ནོག་སྐྱེ་བ་སྔན་མ་དེ་ཡོན་ཏན་ཀུན་སྦྱངས་ཏེ་ཡོད་པ་སང་ན་དེ་བག་ཆགས་བཟང་པོ་ཡོད་གོས་ཏེ་ཡོད་པ་སང་ན་དེ་གོམས་འདྲིས་པོ་ཨེ་ནི་ཁོའི་སྐྱེ་བ་སྔན་མ་ན་བསགས་ཏེ་ཡོད་པ་སང་ན་འོ་དེ་ཀ་ན་ང་ཏང་ལྷ་མོ་གྱུར་ར་ནོག། སོང་པ་སང་ན་ང་ཏང་དུས་རྒྱུན་ན་ཞུ་ཆ་མེད་ན་ཚེ་འདི་མཁས་པ་མ་གྱུར་ཀྱང་སྐྱེ་བ་རྟིང་མ་བཅོལ་བ་ཡིན་ཟེར། འོ་ད་བཅོལ་མཁན་ནང་ཙོགས་ཟེར་ནོག་ལེ། སོང་པ་སང་ན་མཁས་པ་ཡོན་ཏན་མཛོད་འཛིན་པ། དེ་དག་ཡོན་ཏན་ལེགས་བཤད་རིན་ཆེན་སྡུད་ཟེར་པོ་ཅིག། འོ་གཞན་གྱི་རྩ་ན་འོ་བཟང་པོའི་རིགས་ལེགས་པའི་ཕྱོགས་འོ་ཡོན་ཏན་གྱི་རིགས་ག་ཟུག་ཞིག་ཡིན་ན་ལྟོས་ང་ཏང་ལྷབ་དགོས་ས་ནོག། ལྟོས་ང་ཏང་སྦྱང་དགོས་ས་ནོག་གསུངས་ཏེ་ནོག། ད་དེ་ཡོག་མ་ཚིགས་པའི་ཀ་ན་ང་ཏང་ཅི་ཡོད་དེ་ནོག་ཟེར་པོ་ཅིག། རྒྱ་མཚོ་ཆེན་པོ་ཆུ་བོའི་གཏེར། ཡིན་ཕྱིར་ཆུ་བོ་ཐམས་ཅད་འབབ། དཔེར་ན་གསུངས་ཏེ་ནོག། རྒྱ་མཚོ་ཁེ་ཏེ་ན་ཆུའི་གཏེར་ཡིན་ནོག་ལེ། ཆུ་རྫོགས་ཤེས་ཆུ་ཚར་ཅེས་མེད་མཁན་ནི་ཆུ་ཡོད་ཀྱག་ད། ཡིན་ན་ཡང་འོ་གང་འོ་ཞིག་ན་རི་ཞིག་ན་ཡོངས་ཏེ་ཆར་ཞིག་བབས་ཏེ་ཆུ་ཕྲན་ཆུ་ཕྲན་ཆུང་ངུན་ཆུང་ངུན་ཆུང་ངུན་ཚང་མ་ཡང་བབས་སའོ་རྒྱ་མཚོ་བ་བབས་འདུག་ག། བསྡུ་མཁན་པོ་སུས་བསྡུ་རུག་ཟེར་ན་དེ་ཆུ་ཚང་མ་རྒྱ་མཚོས་བསྡུས་ཏེ་ཁྱེར་འདུག་ག། ག་ན་ཆུ་ཕྲན་ཅིག་ཆུང་ངུན་ཅིག་ཡིན་ན་ཡང་དེ་ཆུ་ཚང་མ་རྒྱ་མཚོས་བསྡུ་རུག་ག་ཟེར་དང་། རྒྱ་མཚོ་ཨི་ཙམ་ཆུ་ཡོད་དེ་ནོག་ད། ད་རུང་ང་མ་ངོམས་ས་འོ་ཆུ་ཆུང་ངུན་ཅིག་ཡིན་ན་ཁོས་བསྡུས་ཏེ་ཁྱེར་འདུག་ག། དེ་ན་ཙོགས་ལ་ང་ཏང་མཁས་པའམ་འོ་ད་བདེན་པ་སྐྱེས་བུ་བསམ་བློ་བཏང་ཤེས་མཁན་ཡོན་ཏན་ཅན་སློབ་སྦྱོང་ཅན་ཅིག་ཡིན་ན་གཞན་ཞིག་རྩ་ན་ཡོན་ཏན་ཆུང་ངུན་ཅིག་ཡིན་ན་དེའང་བསླབ་དགོས་ཏེ་ནོག། དེའང་སྦྱང་དགོས་ཏེ་ནོག། དེའང་ཤེས་དགོས་ཏེ་ནོག་གསུངས་ཏེ་ནོག་ད། སོང་པ་སང་ན་འོ་ད་ང་ཏང་དེ་ན་ལྷག་དོན་དུ་སྐབས་སུ་བབ་པ་འོ་ང་ཏང་ད་ཅིག་གི་ཆོས་ཀྱི་སློབ་སྦྱོང་དེ་ཟུག་ཡིན་ན་བར་བར་ལ་ཡང་ང་ཏང་ང་རྒྱལ་བཅོས་ཏེ་ཨ་ད་ཁོ་ཅང་དེ་ཙམ་ཞིག་ཡོད་ཐིག་མི་ནུག་པ། ང་རང་འགྲིག་ཙམ་ཤེས་ཟེར་པ་བསམ་སྟེ་ཨེ་ནི་མགོ་མ་སྒུར་བ། འོ་བླ་མ་མ་བསྟེན་ན། འོ་གཞན་ལ་དེ་ནས་ཆོས་མ་ཞུ་བ། གཞན་ལ་བསླབ་བྱ་བཟང་པོ་མ་ནན་ན་འདུག་ན་གྱོང་པོ་སུ་ཡིན་ནོག་ཟེར་ན་ང་ཏང་རང་ཡང་གྱོང་ཡིན་ནོག་གསུངས་ཏེ་ནོག་ད། ད་འདི་ཀུན་དང་རགས་ཏེ་དེ་ནས་ངས་ཨི་ཀ་ན་ང་ཏང་ག་ལོ་རྒྱུས་ཤིག་ཞུས་ན་ཧ་ལེ། དག་ས་མ་ལུས་སེམས་ཅན་ཀུན་གྱི་མགོན་གྱུར་ཅིང་། བདུད་སྡེ་དཔུང་བཅས་མི་བཟད་འཇོམས་མཛད་ལ་ཟེར་མཁན་གྱི་ཚིག་ཅིག་བཀལ་ཏེ་མིན་ནོག་ལེ། འོ་དེ་ན་ང་ལོ་རྒྱུས་མ་བདེ་མོ་ཞིག་ཡོད་ཀྱག། ལོ་རྒྱུས་བདེ་མོ་ཅི་ཡོད་ཀྱག་ཟེར་ན་ཨེ་ནི་ང་ཏང་སྔར་རྒྱ་གར་ལ་ང་ཏང་ངེད་ཅག་ཚང་མ་མཁྱེན་ན་འགྲོ། ཨེ་ནི་ང་ཏང་སྦྱིན་བདག་སངས་རྒྱས་བཅོམ་ལྡན་འདས་ཞལ་བཞུགས་ཙ་ན་སྦྱིན་བདག་མ་ཕྱུག་པོ་དྲག་པོ་ཞིག་བྱུང་ཀྱག། འོ་དེ་སྦྱིན་བདག་མཚན་པོ་ལ་ཅི་ཞུ་ནོག། ཁྱིམ་བདག་མགོན་མེད་ཟས་སྦྱིན་ནི་ཞུ་ནོག། ཁྱིམ་བདག་མགོན་མེད་ཟས་སྦྱིན་པོ་ཁྱེར་ཏེ་ན་ཧ་ཅང་ཕྱུག་པོ། འོ་ད་བདེན་པའི་འོ་སེམས་ཅན་ཉམ་ཐག་པ་མགོན་མེད་པ་སྐྱབས་མེད་པ་འོ་ཟུག་ཚང་མ་ལ་འོ་ད་ཁོང་གིས་ཟས་སྦྱིན་པ་བཏང་ཡོད་ཀྱག། གོས་སྦྱིན་པ་བཏང་ཡོད་ཀྱག། རྒྱུ་ནོར་ལོངས་སྤྱོད་སྦྱིན་པ་བཏང་ཡོད་ཀྱག། སོང་པ་སང་ན་སངས་རྒྱས་བཅོམ་ལྡན་འདས་ལ་ང་ཏང་མཉན་ཡོད་དེ་དག་ས་ང་ཏང་ག་ཨེ་ནི་ག་མཉན་ཡོད་དེ་ང་ཏང་དེ་ནི་ཀུན་དགའ་ར་བ་འོ་ཁྱེར་ཏེ་ན་ཨེ་ནི་རྒྱལ་པོ་རྒྱལ་བྱེད་ཀྱི་རྩ་ན་ཁྱིམ་བདག་མགོན་མེད་ཟས་སྦྱིན་གྱིས་འོ་ག་མཉན་ཡོད་དེ་དེ་ན་ང་ཏང་ཀུན་དགའ་ར་བའི་ས་གཞི་དང་མཉམ་པའི་གསེར་བཀྲམས་ཏེ་ཉོས་ཏེ་ཨེ་ནི་སངས་རྒྱས་ལ་ཕུལ་ཏེ་ནོག་ལེ། འོ་ད་ཁྱིམ་བདག་མགོན་མེད་ཟས་སྦྱིན་པོ་འོ་དོ་ནོག། དཔེར་ན་ག་ངེད་ཅག་འདི་ནས་ཕྱག་དཔེ་མང་ཉུང་སིལ་ལ་མཛད་མཁན་ཤེས་མཁན་ཡོད་ན་ང་ཏང་ཡང་བཀའ་འགྱུར་ཀུན་ནི་ནང་དེ་ཡོང་ང་ནོག། འོ་རྒྱལ་པོ་རྒྱལ་བྱེད་ཀྱི་ཚལ་ཁྱིམ་བདག་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ཟེར་ན་འོ་ད་མཉན་ཡོད་ལ་ཡོད་མཁན་ནི་སངས་རྒྱས་བཅོམ་ལྡན་འདས་ཀྱི་ང་ཏང་ཞི་བའི་ཚལ་ལི་ཕོ་བྲང་ཙོགས་ལ་འོ་ད་དེ་ནི་སངས་རྒྱས་སི་ཆོས་གསུང་ས་སངས་རྒྱས་འཁོར་དང་བཅས་པ་བཞུགས་སའི་དགོན་པ་ཡོད་སའི་གནས་པོ་ཁྱེར་ཏེ་ན་འོ་དོ་ནོག། ད་རྒྱལ་པོ་རྒྱལ་བྱེད་ཀྱི་ཚལ་ཁྱིམ་བདག་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་འོ་དེ་ཚལ་པོ་ལ་རྒྱལ་པོ་དང་འོ་སྦྱིན་བདག་གཉིས་ཀའི་མིང་པོ་བཏགས་ཏེ་ཡོད་པ་སང་ན་འོ་དེ་འོ་ཚལ་པོ་ལ་འོ་དེ་ཞུ་ནོག། སོང་པ་སང་ན་ད་དེ་རིང་ང་ཏང་ལོ་རྒྱུས་བདེ་མོ་ཅི་ནོག་ཟེར་ན་འོ་ད་ཁྱིམ་བདག་མགོན་མེད་ཟས་སྦྱིན་གྱི་བུ་མོ་ཧ་ལེ། འོ་དེ་ནས་མ་ག་དྷ་ན་བཟང་མོ་ཟེར་མཁན་པོ་ཁྱེར་ཏེ་ན་འོ་དེ་ནས་ད་ཨིན་ན་སུ་ཡི་ད་ཁྱིམ་བདག་ཧ་ཅང་ཕྱུག་པོ་ཡིན་པ་སང་ན་ཡུལ་གཞན་ནི་འོ་ད་དེ་ནས་ཡང་གྲོང་པ་ཕྱུག་པོ་དང་འོ་དེ་ནས་ག་ཁྱེར་ཏེ་ན་ད་སྐབས་དེ་དུས་སྐད་གྲགས་ཡོད་མཁན་ནི་གྲོང་པ་མང་པོ་ཞིག་གིས་འོ་ད་དེ་ནས་ཁྱིམ་བདག་མགོན་མེད་ཟས་སྦྱིན་གྱི་བུ་མོ་ཨེ་ནི་མ་ག་དྷ་ན་བཟང་མོ་ཁྱེར་ཏེ་ན་ང་ཏང་ད་ཧ་ལེ་ན་མ་ འོ་དེ་ནས་ང་ཏང་བཙལ་མཁན་མ་མང་པོ་ཡོང་བ་སང་ན་ད་ཁྱིམ་བདག་མགོན་མེད་ཟས་སྦྱིན་གྱིས་ཨེ་ནས་དོ་ཡང་མ་བཏང་དོ་ཡང་མ་བཏང་དོ་ཡང་མ་བཏང་མ་ན་ཚང་མ་ད་གཅིག་ནས་ཧ་ལས་སུ་བ་བཏང་ཅན་ཟེར་ཏེ་ངོ་མ་རྟོགས་ཟེར་བ་སང་ན་ཨེ་ནས་ཞག་ཞིག་ན་ཞག་ཞིག་ད་ཨེ་ནས་ཁྱིམ་བདག་མགོན་མེད་ཟས་སྦྱིན་གྱིས་ཨེ་ནས་སངས་རྒྱས་ཞལ་བཞུགས་ཏེ་ཡོད་པ་སང་ན་ཁོ་རང་སངས་རྒྱས་སི་སྦྱིན་བདག་ཡིན་པ་སང་ན་ཨེ་ནས་ག་ཟུག་ཞིག་ག་བཏང་དགོས་སོག་ག་ཟུག་ཞིག་འདུག་ཟེར་པོ་ཅིག་ཨེ་ནས་སངས་རྒྱས་ལ་ཞུས་པ་སང་ན། ཨེ་ནས་ད་སངས་རྒྱས་སིས་ད་ལོ་ན་སང་སོང་སྟེ་ནོག། ཨེ་ནས་ད་བཏང་ན་འགྲིག་གི་ནོག། འོ་ཟུག་ཞིག་ག་གཏོང་མོལ་ཏེ་ཨེ་ནས་སངས་རྒྱས་སིས་འོ་དེ་ནས་ཁོ་གནང་བ་སལ་པ་སང་ན་ཨེ་ནས་ཁོང་ད་འོ་ད་ཡུལ་གཞན་ཅིག་གི་དེ་ནས་ལྷོ་ཕྱོགས་ཀྱི་ཡུལ་ཅིག་གི་རྒྱལ་པོ་ཞིག་གི་འོ་དེ་ནས་ག་སྲས་ཤིག་གི་འོ་དེ་ནས་ང་ཏང་བཙུན་མོ་ཨ་བླངས་ཀྱག་ལེ། ད་བཙུན་མོ་ཨ་བླངས་ཏེ་དེ་ནས་བག་སྟོན་བཅོས་ཏེ་ད་ཧ་ཅང་གྲ་རྒྱས་པ་ན་མཉམ་པོ་བག་སྟོན་བཅོས་ཏེ་འོ་དེ་ཡུལ་བི་ན་ཨེ་ནས་ད་མ་ག་དྷ་ན་བཟང་མོ་ཁྱེར་པ་སང་ན། ད་མ་ག་དྷ་ན་བཟང་མོ་ཨ་ཡུལ་བི་ན་སླེབས་ཏེ་ནང་འོ་ད་དེ་ནས་མང་པོ་མ་ཆ། རྒྱུན་རིང་པོ་མ་ཆ། འོ་ད་སྡུག་བསྔལ་མ་འགྲོ་མཁན་ཙོགས། ཡང་མེད་ན་སུན་ཏེ། འོ་ད་དེ་ནས་ཅང་ཨི་ཡུལ་བི་ན་ང་སྐྱིད་པོ་མི་ནག་སྐྱིད་པོ་མི་ནག་ཟེར་ཏེ་ཨེ་ནས་འོ་དེ་ད་ཁོ་རང་གི་མག་པ་ནང་ནང་མི་ཀུན་ལ་ཞུས་ཀྱག་ཟེར་ཀྱག་ད། ཨེ་ནས་ཅི་རག་ཁྱེད་རང་སྐྱིད་པོ་མེད་ཅག་ཡིན་ན་ཅི་ཅི་འདུག་ཅི་མཐུན་རྐྱེན་ཚང་མེད་ནོག། ཁྱེད་རང་ཅི་ཞིག་དགོས་ན་ཡང་ཧ་ལེ། འོ་ཁྱེད་ཅག་ཡུལ་ལ་ག་ཟུག་ཞིག་ཅི་ཞིག་དགོས་དོམ་ཡོད་ན་འོ་དེ་ཚང་མ་ང་ཅག་ཡི་ག་རིག་ཆོག་པ་ཁྱེད་རང་ཅི་ཚང་མེད་ནོག། ཡིན་ན་སུ་གི་ད་རྒྱལ་དག་ས་ཁོང་ཁྱེར་ཚེ། བཙུན་མོ་ཨ་ཁྱེར་ཚེ་འོ་དེ་ནས་ཡུལ་བི་འོ་དག་ས་ང་ཏང་གྲོང་པའམ་འོ་དེ་ང་ཏང་འོ་ད་རྒྱལ་པོའི་བློན་པོའི་རིགས་ག་ཟུག་ཞིག་ཡིན་ན་འོ་དེ་ཀུན་ཧ་ཅང་ཕྱུག་པོ་དང་རྒྱུ་ནོར་ལོངས་སྤྱོད་འབངས་མི་སེར་མང་པོ་ཡོད་མཁན་ཅིག་ཡིན་པ་སང་ན་ཡོད་ཀྱག་བསམ་གྱིས་མི་ཁྱབ་པ་ཡོད་ཀྱག། ཨེ་ནི་ཁོང་གིས་ཅི་ཞུས་ཀྱག་ཟེར་ན་ང་ཞིང་མི་ནུག་ཟེར་ཀྱག། བ་ཞིང་མེད་ན་ཁྱེད་རང་ཉེ་རང་བཙུན་མོ་ཉེ་རང་ཞིང་ང་ཞ་ཅི་ཡས་ལྟ་ནི། ང་ཞ་ཞིང་ནི་པད་ཉི་མ་ཉི་མ་ཧ་ལས་རྔོས་ཏེ་མི་ཚར་ཆས་མ་ན། འོ་ཉི་མ་10-15་ཞིང་རྔོས་ཏེ་མི་ཚར་ཆས་ཞིང་ཡོད་ཟེར་པ་སང་ན་ཞིང་དེ་མན་ཟེར་ཀྱག། ང་ཞིང་མི་ནུག་ཟེར་ཆས་པོ་ང་ཏང་དག་སོ་ན་སོན་འབྲུ་ཅི་དང་བཏབ་སའི་ཞིང་པོ་ཟེར་ཏེ་མེན། ང་ཁེ་ཏེ་ན་འོ་དེ་ནི་སྦྱིན་པའི་ཞིང་ཡང་མེན་ན་མཆོད་པ་ཕུལ་སའི་ཞིང་དམ་པ་མི་ནུག་ཟེར་ཏེ་ཟེར་ཀྱག། ཨེ་ནི་མཆོད་པ་ཕུལ་སའམ་འོ་དེ་ནི་སྦྱིན་པ་བཏང་སའི་ཞིང་མཆོག་ཏུ་གྱུར་པ་ཡོད། ཨི་ཤིང་ནགས་ནང་ཨི་རི་ནང་དེ་ཚང་མ་ན་ནི་དྲང་སྲོང་བསམ་གྱིས་མི་ཁྱབ་པ་མང་པོ་འོ་མངོན་ཤེས་ལྔ་དང་ལྡན་པའི་དྲང་སྲོང་མང་པོ་བཞུགས་ས་ནོག། སོང་པ་སང་ན་དེ་ཚང་མ་ལ་ཁྱེད་རང་ནམ་མཆོད་པ་ཕུལ་ཕུལ་ཙམ་ཞིག་ཁྱེད་ཡི་དགོས་ན་ཡོད་དེ་ནོག་སུ་ཟེར་ཞུས་པ་སང་ན། ཨེ་ནི་ངས་ཞིང་ཞུ་ཀ་ཞུ་ཅེས་པོ་ལྟོའང་མེན་ཟེར་ཀྱག་ད། ཧ་ལེ། ངས་ཞིང་ཞུ་ཅེས་པོ་ཁེ་ཏེ་ན་མཆོད་པ་ཕུལ་སའི་ཞིང་པོ་ཅི་ཞུས་ཏེ་ཀྱག་ཟེར་ན། ཁོང་གི་ཞིང་ཞུ་ཅེས་པོ་ཁེ་ཏེ་ན་ཨེ་ནི་ཞིང་དམ་པ་ནི་འོ་དེ་ནི་ཤེས་བྱ་ཐམས་ཅད་མཁྱེན་ཅིང་འགྲོ་བ་ཀུན་གྱི་སྟོན་པ་འོ་དེ་ནི་ཀུན་མཁྱེན་འོ་རྫོགས་པའི་སངས་རྒྱས་བཅོམ་ལྡན་འདས་ལ་ཞུས་ཏེ་ཁྱེད་ཅག་ཡུལ་ན་འོ་དེ་ནི་རྫོགས་པའི་སངས་རྒྱས་བཅོམ་ལྡན་འདས་བཞུགས་ས་མི་ནུག་ག། ང་ཞའི་ཡུལ་ན་རྫོགས་པའི་སངས་རྒྱས་བཅོམ་ལྡན་འདས་བཞུགས་པ་སང་ན་འོ་ང་ཞ་ཚོགས་བསོད་ནམས་བསགས་ཤེས་འོ་ཆོས་ཉན་ཚེ་མཆོད་པ་ཕུལ་ཚེ་ཨི་ཟུག་ཞིང་དམ་པ་བསམ་གྱིས་མི་ཁྱབ་པ་ཡོད། ཁྱོད་ཞིང་ངོ་ཞིང་ཡུལ་ལ་འོ་དེ་ཞིང་པོ་མེད་པ་སང་ན་ཨེ་ནི་ང་སུན་ནི་ནག་ང་སྡུག་བསྔལ་འགྲོ་བ་མི་ནག་ང་ལོག་སྟེ་ཆེན་མོལ་ཀྱག། ད་དེ་ཟེར་རན་པོ་ཅིག་ཨེ་ནི་ད་འོ་དེ་ཁོང་རང་གི་ད་ང་ཏང་ཧ་ལས་ག་དེ་ནི་འབངས་མི་སེར་ཚང་མས་འོ་ད་ཉེ་རང་ཨི་ཟུག་ཞིང་དགོས་ན་ཨེ་ནི་ང་ཏང་སངས་རྒྱས་བཅོམ་ལྡན་འདས་སང་ང་ཏང་ཡུལ་ལ་གདན་འདྲེན་ཞུ་ཡིན། འོ་ང་ཞ་ཅི་གྲ་སྒྲིག་ཅོ་དགོས་ན་ཁྱེད་རང་མཆོད་པ་ཕུལ་ཆོས་ཧ་ལས་མཆོད་པའི་ཞིང་དམ་པ་འོ་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་ང་ཏང་ཡུལ་ལ་གདན་འདྲེན་ཞུ་ཡིན། ཁྱེད་རང་ཨ་རུ་ཆ་དགོས་ཤ་ཅང་མེད་ཀྱག་ཨི་ནེ་ཀ་འདུག་འོ་ལོག་སྟེ་མ་སྐྱོད་ཟེར་ཅིག་ཡང་རང་རྒྱལ་ཨུ་ཚུགས་བཏང་ཨན་པོ་ཅིག་ཨེ་ནི་ཁྲིག་རག་སངས་རྒྱས་བཅོམ་ལྡན་འདས་གདན་འདྲེན་ཞུ་ཅེས་ལ་ངེད་ཅག་གྲ་སྒྲིག་མཛད་ཟེར་ཀྱག། ཨེ་ནི་གྲ་སྒྲིག་མཛད་ཟེར་པོ་ཅིག་ད་གྲ་སྒྲིག་མཛད་པོ་ཅིག་ཨེ་ནི་ད་གྲ་སྒྲིག་ང་ཏང་སྐྱོད་ད་རུང་ང་ཏང་སངས་རྒྱས་བཅོམ་ལྡན་འདས་ཁོ་མཉན་ཡོད་ལ་བཞུགས་ས་ནོག། ང་ཏང་ཨེ་ནི་སངས་རྒྱས་བཅོམ་ལྡན་འདས་བཞུགས་ས་ཟླ་བ་ཟླ་བ་འགོར་ར་ནོག། ཨེ་ནི་ང་ཏང་སྔན་ལ་ཨི་ཀ་ན་སངས་རྒྱས་བཅོམ་ལྡན་འདས་གདན་འདྲེན་ཞུ་མཁན་བཏང་ཨིན། ཨེ་ནི་དེ་བར་བི་ན་ང་ཏང་གྲ་སྒྲིག་ཅན་ཟེར་པ་སང་ན་མེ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 ན། སངས་རྒྱས་བཅོམ་ལྡན་འདས་གདན་འདྲེན་ཞུ་བ་ལ་ཟླ་བ་ཟླ་བའི་ང་ཏང་ཞག་ཅིག་དང་ཅང་འགོར་ར་འགོར་ར་མ་ནོག་ཟེར་ཀྱག། ང་ཏང་ཨེ་ན་གྲ་སྒྲིག་འགྲིག་ཚར་ན་སངས་རྒྱས་བཅོམ་ལྡན་འདས་འཁོར་དང་བཅས་པ་འོ་དག་ས་རང་སྐྱོད་ཉན་ན་ནོག། ཁྱེད་ཅག་ཚང་མ་གྲ་སྒྲིག་ཅོས། ནམ་གྲ་སྒྲིག་འགྲིག་ཚར་རན་པོ་ཅིག་ང་ལོན་ཟེར་ཟེར་ཀྱག། ཨེ་ནི་ད་རྒྱལ་པོ་ཁོ་རང་དག་ས་ད་ཁོ་རང་བཙུན་མོ་ཁྱེར་སེ་འོ་དེ་ཡུལ་ལི་འབངས་མི་སེར་ད་ཡུལ་མི་ཚང་མ་ནང་ཨེ་ནི་ད་དེ་ཁོ་རང་གི་ད་ཅི་ཆོག་ག་བཙུན་མོ་ཁྱེར་སེ་ཡུལ་ལི་མག་པ་ནང་འོ་ད་དེ་ཚང་མ་ཁོང་ཚང་མ་ཅང་ཧེ་ལིང་ཧ་ལང་སྟངས་ཅིག་པུ་ར་གྲ་སྒྲིག་ཅོས་པ་སང་ན། ཨེ་ནི་ད་གྲ་སྒྲིག་ཚར་ཟེར་རན་པོ་ཅིག། ཨེ་ནི་ད་གྲ་སྒྲིག་ཚར་ཟེར་རན་པོ་ཅིག། ཨེ་ནི་མ་ག་དྷ་ན་བཟང་མོ་ཨེ་ནི་ད་ང་ཏང་སྤོས་ཧ་ཅང་དྲི་ཞིམ་པོ་བསྣམས་ཏེ་ཨེ་ནི་ཁོང་རང་དག་སའི་བཙུན་མོ་ཁྱེར་སེ་འོ་དེ་ནི་ཁང་པའི་ཁ་ཐོག་ག་སོང་སྟེ་ཨེ་ནི་ང་ཏང་ད་ག་ཁྱེར་ཏེ་ན་ད་སངས་རྒྱས་བཅོམ་ལྡན་འདས་གདན་འདྲེན་ཞུས་ཀྱག། འོ་ད་སངས་རྒྱས་རྫུ་འཕྲུལ་གྱིས་སྐྱོད་ད་ནོག། འོ་ང་ཞའི་སྟོན་པ་སངས་རྒྱས་ཅན་སྐྱོད་ད་ལ་ཟླ་བ་དང་ཞག་དང་ཨི་ཟུག་གི་གྲངས་ཀ་འགོར་ཅེས་ཅང་མེད་ཀྱག། གལ་ཏེ་ང་ཏང་གྲ་སྒྲིག་ཡོད་ན་སངས་རྒྱས་དག་ས་རང་ཕེབས་ཉན་ན་ནོག་ཟེར་ཅིག། ཨེ་ནེ་མ་ག་དྷ་ན་བཟང་མོས་ཨེ་ནེ་འོ་དེ་སྦྱིན་བདག་ནང་ཚང་མ་ལ་ཞུས། ཨེ་ནེ་ཁོང་ཚང་མ་གྲ་སྒྲིག་མཛད་ཚར་པོ་ཅིག། ཨེ་ནེ་མ་ག་དྷ་ན་བཟང་མོ་ཁན་ཏོག་གི་སྒོ་བ་སོང་སྟེ། ཨེ་ནེ་ལག་པ་ཕྱག་ག་སྤོས་བསྣམས་ཏེ་ཨེ་ནེ་ང་ཏང་ད་དག་ས་ཡོག་ག་ངས་ཤོ་ལོ་ཀ་ཅིག་བཀལ་ཏེ་མིན་བ་ལེ་འོ་དེ་ནོག་ད། ཨེ་ནེ་ང་ཏང་གདངས་སྙན་པོ་བཏང་ཡང་ཅིག་ཨེ་ནེ་མ་ལུས་སེམས་ཅན་ཀུན་གྱི་མགོན་གྱུར་ཅིང་། བདུད་སྡེ་དཔུང་བཅས་མི་བཟད་འཇོམས་མཛད་ལ། དངོས་རྣམས་མ་ལུས་ཡང་དག་མཁྱེན་གྱུར་པའི། བཅོམ་ལྡན་འཁོར་བཅས་གནས་འདིར་གཤེགས་སུ་གསོལ། ཟེར་ཅིག་ཨེ་ནེ་གདན་འདྲེན་ཞུས་ཀྱག་ད་ལེ། ཨེ་ནེ་གདན་འདྲེན་ཞུ་ཡོན་པོ་ཅིག་དག་སའི་ཚིགས་པོ་ཨེ་ནེ་སངས་རྒྱས་བཅོམ་ལྡན་འདས་སི་བྱིན་གྱིས་བརླབས་ཏེ་ཨེ་ནེ་མཉན་ཡོད་ལ་སངས་རྒྱས་དང་ཨེ་ནེ་འཁོར་འོ་ད་དེ་ནེ་ག་དགྲ་བཅོམ་པ་དང་བྱང་ཆུབ་སེམས་དཔའ་ཚང་མས་འོ་ད་མ་ག་དྷ་ན་བཟང་མོས་སངས་རྒྱས་འཁོར་དང་བཅས་པར་གདན་འདྲེན་ཞུ་ཅེས་སི་ཚིགས་པོ་ཁེ་ཏེ་ན་ཚང་མས་གོ་ཀྱག་ད། ཚང་མས་ཚོར་ཀྱག། ད་དེ་ཚོར་རན་པོ་ཅིག་ཨིན་ན་ཟུག་གི་དེ་ན་ཐག་ས་ཀྱད་ཐག་རིང་པོ་ཨིན་ཀྱག་ད། ཟླ་ཟླ་འགོར་ཅེས་ཨིན་ཀྱག་ད། ཨིན་ན་ཡང་ཁོ་བདེན་པའི་ཚིགས་དང་ཨེ་ནེ་སངས་རྒྱས་སི་བྱིན་རླབས་སི་བཞག་སྟེ་ཨེ་ནེ་མ་ག་དྷ་ན་བཟང་མོས་ལྷོ་ཕྱོགས་ན་འོ་དེ་ནེ་ཚིགས་པོ་སྐྱོར་རན་པོ་ཅིག་འོ་དེ་ཚིགས་པོ་ཁེ་ཏེ་ན་མཉན་ཡོད་ལ་འོ་སངས་རྒྱས་འཁོར་དང་བཅས་པ་ལ་གོས་ཏེ་ཨེ་ནེ་སངས་རྒྱས་སི་ད་འཁོར་ཨེ་ནེ་ག་ཁོང་རང་གི་ཉན་ཐོས་དང་དགྲ་བཅོམ་པ་དང་བྱང་ཆུབ་སེམས་དཔའ་ཚང་མ་ལ་འོ་ད་དེ་ནེ་ང་ཏང་མ་ག་དྷ་ན་བཟང་མོས་འོ་དེ་ནེ་གདན་འདྲེན་ཞུས་ཏེ་ནོག། ད་ཨ་རུ་སྐྱོད་ཅེས་ལ་དེ་ནེ་བསོད་སྙོམས་མ་སྐྱོད་ཅེས་ལ་ཚང་མ་གྲ་སྒྲིག་མཛད། ཨིན་ན་ཡང་ཚང་མ་རྫུ་འཕྲུལ་གྱིས་ཆ་དགོས་ཏེ་ནོག། ཨེ་ནེ་ང་ཏང་འགྲུལ་ཏེ་སླེབས་ཅེས་མེད་ཀྱག། ཨེ་ནེ་རྫུ་འཕྲུལ་དང་ལྡན་པ་ཚང་མ་འོ་དེ་ནེ་ཆ་ཅེས་ལ་གྲ་སྒྲིག་ཅོས། ཨེ་ནེ་ང་ཏང་སོ་ཤིང་ལོང་ཟེར་ནོག། ཤིང་ཅིག་བཀྲམ་མ་ནོག། འོ་དེ་ལན་ཅིག་གལ་ཏེ་སུ་རྫུ་འཕྲུལ་ཐོབ་སྟེ་མེད་ན་འོ་དེ་སོ་ཤིང་ལང་ཆོག་ག་མ་ནོག། སོ་ཤིང་ལང་དགོས་ས་མ་ནོག། ཅི་ཡ་ཟེར་ན་དག་ས་ང་ཏང་འགྲུལ་ཏེ་བསོད་སྙོམས་མ་འགྲུལ་ཏེ་སླེབས་སའི་ཇ་ག་ཞིག་མ་ནོག། རྫུ་འཕྲུལ་གྱིས་ཤེས་དགོས་ཏེ་ནོག་ཟེར་པ་སང་ན། ཨེ་ནེ་ད་དགྲ་བཅོམ་པ་དང་ཉན་ཐོས་དང་ཚང་མས་ད་འོ་སོ་ཤིང་ལངས་པ་སང་ན་ད་དེ་ན་དགེ་སློང་གཅིག་ཧ་ལེ་ཧ་ཅང་མཁས་པ་ཞིག་ཡོད་ཀྱག། ད་ཁོང་ང་རྫུ་འཕྲུལ་ཐོབ་སྟེ་མེད་པ་སང་ན་ཨེ་ནེ་སངས་རྒྱས་སི་རྫུ་འཕྲུལ་མ་ཐོབ་པ་རྣམས་འོ་དེ་ནེ་སོ་ཤིང་མ་ལངས་ཆ་ཅེས་ལ་ཉན་ན་མ་ནོག། ཅི་ཡ་ཟེར་ན་བར་སྣང་ན་དེ་ནེ་འཕུར་ཏེ་ཆ་སྐྱོད་དགོས་ས་ནོག་ཞུས་པ་སང་ན་ཨེ་ནེ་དགེ་སློང་འོ་དེ་པཎྜི་ཏ་མཁས་པ་ཅིག་གིས་ཁོང་ང་རྫུ་འཕྲུལ་དང་མི་ལྡན་པ་སང་ན་ཁོང་ང་སོ་ཤིང་ལངས་ཀྱག། ཝ་དེ་ནེ་ཡང་དགེ་སློང་ཚང་མ་ཟེར་ཀྱག། ཉེ་རང་ག་ཟུག་གི་སྐྱོད་དེ་དེ་ནེ་ཉེ་རང་ང་རྫུ་འཕྲུལ་ཡོད་མེད་པ་ནོག། ཉེ་རང་ཨིན་ན་ཆ་ཅེས་ལ་ཁ་ལེན་ཅོས་ཏེ་སོ་ཤིང་ལངས་ཏེ་སངས་རྒྱས་སི་ག་རྫུ་འཕྲུལ་མེད་པའི་དགེ་སློང་རྣམས་ཨེ་ནེ་སྐྱོད་ཉན་ན་མེད་ནོག། ང་ཏང་ཨིན་ན་ཡུལ་ལ་བསོད་སྙོམས་མ་སོང་ཞིག། ཨེ་ནེ་ག་རྫུ་འཕྲུལ་དང་ལྡན་པའི་དགེ་སློང་རྣམས་ཨེ་ནེ་མ་ག་དྷ་ན་བཟང་མོས་འོ་ད་དེ་ནེ་བསྙེན་བཀུར་ལ་གདན་འདྲེན་ཞུས་པ་ནང་བཞིན་ཅིག་ང་ཏང་ཨེ་ནེ་ཨ་རུ་སོང་སྟེ་ཨེ་ནེ་བསོད་སྙོམས་ལ་གསོལ་ཚིགས་ལ་ཀ་སྐྱོད་ད་ནོག་ཞུས་པ་སང་ན་ཨེ་ནེ། དག་སའི་པཎྜི་ཏ་མཁས་པ་སྐྱེས་ཏེ་ན་འོ་ངས་འོ་དེ་ནེ་ག་འོ་སྤང་དགོས་ཤེས་ཚང་མ་ནི་སྤངས། ཡོན་ཏན་ལྡན་དགོས་ཤེས་སི་ཡོན་ཏན་ཚང་མ་ང་ལྡན་ཏེ་ཡོད། ཁྱེ་ཞང་ཚང་མ་ཙ་པིག་ཤིང་ཞིག་ང་རྫུ་འཕྲུལ་གྲུབ་ཨིན་ཟེར་ཏེ་ཨེ་ནེ་ཁོང་རང་ཁོང་ངིས་ད་ཨིན་ན་ཨིན་ནོག་ལེ། ཧ་ཅང་མཁས་པ་ཧ་ཅང་འདི་ཡོན་ཏན་ཆེན་མོ་ཡོད་པ་སང་ན་ཁོ་ཨེ་ནེ་ཁྱེ་ཞང་ཙ་པིག་ཤིང་ང་རྫུ་འཕྲུལ་གྲུབ་ཨིན་ཟེར་ཏེ་ན་ཨེ་ནེ་ཁོང་རང་ངིས་དེ་ན་མི་ནཊ་ཁ་ཅིག་གི་ནང་ཁོང་ཙ་པིག་སྒུག་བཅུག་སྟེ་ཨེ་ནེ་རྫུ་འཕྲུལ་གྲུབ་པ་མཛད་དེ་དོན་དག་ག་ཚང་མ་རྫུ་འཕྲུལ་གྱིས་འོ་དེ་ནེ་མ་ག་དྷ་ན་བཟང་མོས་འོ་ད་བསོད་སྙོམས་མ་གདན་འདྲེན་ཞུ་ས་ཨེ་ནེ་ཨ་ཀ་སྐྱོད་དེ་ཨེ་ནེ་དེ་ན་སྐྱོད་ཙ་ན་འོ་ད་དེ་ནེ་སངས་རྒྱས་དང་ཨེ་ནེ་འཁོར་འོ་ད་ཤཱ་རིའི་བུ་དང་མོའུ་འགལ་གྱི་བུ་ལ་སོགས་པའི་འོ་ད་ཉན་ཐོས་དང་དགྲ་བཅོམ་པ་དང་བྱང་ཆུབ་སེམས་དཔའི་ཚོགས་ཐམས་ཅད་འོ་དེ་ནེ་ནམ་མཁའ་ན་ཧ་ལེ་པད་ངང་པའི་རྒྱལ་པོ་ལྡིང་ང་ནང་བཞིན་ཅིག་གཤེགས་སེ་ཅིག། ཨེ་ནེ་དེ་ནེ་ཡང་མདུན་ལ་སླེབས་པའི་སླེབས་པའི་ཅིག་ན་འོ་དེ་ནེ་ད་ཁ་ཅིག་ནི་འོ་ད་དེ་ནེ་གླང་པོ་ཆེ་ལ་ཞོན། ཁ་ཅིག་ནི་འོ་ཟུག་ག་ཞོན་ནི་འོ་ད་མི་འདྲ་རྫུ་འཕྲུལ་སྣ་ཚོགས་པ་སྟན་ནེ་ཅིག། ཨེ་ནེ་སྐྱོད་དང་པོ་ཅིག་ད་དེ་ན་དགེ་སློང་ཅིག་སྐྱོད་དང་པོ་ཅིག་ད་མ་ག་དྷ་ན་བཟང་མོ་ག་བཙུན་མོ་ལངས་སའི་ཡུལ་ལི་མི་ཀུན་ལ་འོ་ད་མང་པོ་ཞིག་ག་སངས་རྒྱས་དངོས་སུ་མཇལ་མྱོང་མེད་པ་སང་ན། འོ་ད་ཨེ་ནེ་ཤཱ་རིའི་བུ་དང་མོའུ་འགལ་གྱི་བུ་ཀུན་སྐྱོད་དང་པོ་ཅིག་དུས་ཀྱི་ད་སྟོན་པ་སངས་རྒྱས་ཨིན་ནོག་ག། དུས་སངས་རྒྱས་ཨིན་ནོག་ག་ཟེར་པོ་ཅིག་འོ་དེ་ནེ་རེ་ནང་རེ་ལ་དུས་ནི་སངས་རྒྱས་བཅོམ་ལྡན་འདས་ཡོད་དང་ཡོད་ཀྱག་ལེ། བདེན་པའི་བསམ་གྱིས་མི་ཁྱབ་པའི་དགྲ་བཅོམ་པ་པ་མཇལ་ན་ང་ཏང་དད་པ་ཡིད་དབང་འཕྲོག་ཅེས་དགེ་སློང་བསམ་གྱིས་མི་ཁྱབ་པ་ཡོད་པ་སང་ན་ཨ་འོ་ནི་ད་ཤཱ་རིའི་བུ་སྐྱོད་དང་པོ་ཅིག་ད་དུས་སངས་རྒྱས་སྐྱོད་དེ་མེད་ན་ཧེ། མོའུ་འགལ་གྱི་བུ་སྐྱོད་དང་པོ་ཅིག་ད་དུས་སངས་རྒྱས་སྐྱོད་དེ་མེད་ན་ཧེ་བསམ་ཨིན་ཅིག། འོ་ད་དེ་ནེ་འོ་ཟུག་རེ་ཨ་ཟུག་ཞུས་པ་སང་ན་ཨེ་ནེ་དུས་ནི་སངས་རྒྱས་མ་ནོག། དུས་ནི་ཤཱ་རིའི་བུ་འོ་དེ་ནེ་ཉན་ཐོས་ཆེན་པོ་ཤཱ་རིའི་བུ་སྐྱོད་དེ་ནོག། འོ་དུས་ནི་སངས་རྒྱས་མ་ནོག། དུས་ནི་ཉན་ཐོས་ཆེན་པོ་མོའུ་འགལ་གྱི་བུ་སྐྱོད་དེ་ནོག། འོ་དེ་ནེ་དགྲ་བཅོམ་པ་གཅིག་གཅིག་སྐྱོད་དེ་ནོག་ཟེར་ནེ་རེ་རེ་ནང་རེ་རེ་ཨེ་ནེ་ད་མཐའ་མའི་ཀ་འོ་དེ་ནེ་སངས་རྒྱས་སྐྱོད་དང་པོ་ཅིག་ཨེ་ནེ་ད་བདེན་པའི་ཨེ་ནེ་སངས་རྒྱས་ལ་མཚན་བཟང་པོ་32དང་དཔེ་བྱད་བཟང་པོ་80་བཀྲ་བའི་ཨེ་ནེ་ཡོག་ན་འདོད་པའི་ལྷའི་རིགས། འོ་དེ་ནེ་གཡས་ན་འོ་དེ་ནེ་གཟུགས་ཀྱི་ལྷའི་རིགས། ཨ་ལེ་སྟེང་ན་འོ་དེ་ནེ་གཟུགས་ཀྱི་ལྷའི་རིགས། ཨེ་ནེ་གཡས་ཕྱོགས་ན་ འོ་དེ་ནས་ང་དང་བྱང་ཆུབ་སེམས་དཔའི་ཧ་ལས་ཨེ་ནི་ཚོགས་དཔག་ཏུ་མེད་པ་ཨེ་ནི་ཡོན་མཆོག་ན་འོ་ལྷ་དང་མི་བསམ་གྱིས་མི་ཁྱབ་པ་འོ་དེ་ནས་ད་ང་དང་གདུགས་དང་རྒྱལ་མཚན་དང་བ་དན་ལ་སོགས་པ་བཟུང་སྟེ་མཆོད་པའི་བྱེ་བྲག་བསམ་གྱིས་མི་ཁྱབ་པ་བཤམས་ཏེ་ཨེ་ནི་སངས་རྒྱས་སྐྱོད་དང་པོ་ཅིག་ཨེ་ནི་བདེན་པའི་ད་ཁོང་ཚང་མ་ཡིད་དབང་འཕྲོགས་ཏེ། ཨེ་ནི་ད་མ་ག་དྷ་ན་བཟང་མོ་ཁག་མེད་ནུག། ཁོང་ང་ཡུལ་ན་ཨི་ཟུག་སངས་རྒྱས་སྟོན་པ་འོ་དེ་ནས་མཉམ་མེད་ཤཱཀྱ་སེང་གེ་འོ་དེ་ནས་པད་འཁོར་འོ་ཚང་མ་རྫུ་འཕྲུལ་དང་ནུས་པ་འོ་དཔག་ཏུ་མེད་པ་ཨི་ཟུག་བཞུགས་ཟེར་ན་ཁོང་ང་ཏང་ཡུལ་ལ་སུ་ནང་སུན་ཅེས་འདུག་ཟེར་ཏེ་ཨེ་ནི་ང་ཏང་ཡུལ་སྐབས་དེ་དུས་འོ་ཟུག་ཞིག་ང་ཏང་ད་འཇིག་རྟེན་ལ་ཡོངས་སུ་གྲགས་ཀྱག། སོང་པ་སང་ན་ད་དོན་དག་པོ་ང་ཏང་ཨི་བསླབ་བྱའི་ནང་འོ་ད་ཅི་གསུངས་ཏེ་ནོག་ཟེར་ན། ཨེ་ནི་ད་གལ་ཏེ་དག་ས་ལྟ་ག་ཞུ་མཁན་ནང་བཞིན་མཁས་པ་ཡོན་ཏན་མཛོད་འཛིན་པ་དེ་དག་ལེགས་བཤད་རིན་ཆེན་སྡུད་ཟེར་ཏེ། འོ་སློབ་སྦྱོང་ཙམ་ཞིག་ཡོད་ན་ཡང་སློབ་སྦྱོང་ཆུང་ངུན་ཅིག་ད་རུང་ཡང་གཞན་གྱི་རྩ་ན་སློབ་སྦྱོང་ཆུང་ངུན་ཅིག་ཡོད་ན་འོ་དེ་ངོ་ན་ནན་དགོས་ས་ནོག། འོ་དེ་ངོ་ན་སྦྱང་དགོས་ས་ནོག། ང་རྒྱལ་བཅོས་ཏེ་འདུག་དགོས་ས་མ་ནོག་གསུངས་ཏེ་ནོག། ང་རྒྱལ་ནི་ང་ཏང་སློབ་སྦྱོང་ཡོང་ཅེས་སི་འོ་དེ་ནི་བར་ཆད་ཆེ་ཤོས་ཤིག་ཡིན་ནོག། ང་རྒྱལ་ནི་ང་ཏང་བློ་དང་རིག་པ་འཕེལ་ཅེས་ལ་འོ་འགལ་རྐྱེན་འོ་འགོག་རྐྱེན་ཡང་མེད་ན་བར་ཆད་ཆེ་ཤོས་ཤིག་ཡིན་ནོག། ནམ་སང་འོ་ང་རྒྱལ་བཅོས་ཏེ་མ་འདུག་ག་མི་སུ་དང་སུའང་གོ་བསྡུར་བཅོས། མི་སུ་དང་སུའི་རྩ་ན་ཡོན་ཏན་ཆུང་ངུན་ཅིག་ལེན། དཔེར་ན་འོ་ད་ངེད་ཅག་མི་སྐྱ་ངོ་ནི་ན་གྲོང་པའི་ནང་འདུག་སྟེ་ཡ་ཡོད་ན་ཡོད་མཁན་ནི་མི་ངུན་ལ་ཡང་ཁོ་ལེགས་པའི་རིགས་བཟང་པའི་རིགས་མང་ཉུང་རེ་ཤེས་ཏེ་ཡོད་ན་ཁོང་ཡང་འོ་དེ་ནི་ང་ཏང་འཆམ་པོ་བཅོས་མཐུན་པོ་བཅོས་ཏེ་ཁོང་གི་རྩ་ན་དེ་ཡོན་ཏན་པོ་ང་ཏང་ནན་ན་ཞག་ཞིག་ན་ཞག་ཞིག་ང་ཏང་ཕན་ཐོགས་ས་ནོག་ལེ། དེ་མེད་ན་འོ་ཐ་ན་བཟུང་སྟེ་ངེད་ཅག་གྲོང་པའི་ནང་བཞུགས་མཁན་ངུན་ལ་ཚོད་མ་བཏབ་ཤ་ཅིག་ཚུན་ཆད་ཅིག་ཡིན་ན་ཁོ་གཡས་གཡོན་ལ་ཁྱིམ་མཚེས་ངོ་ནས་མ་ལྟ་ན་མི་མང་པོ་ཤེས་ས་མ་ནོག་ལེ། ཁར་ཇི་སྐོལ་སྟངས་ཅིག་ཡིན་ན་ཤེས་ས་མ་ནོག་ལེ། མེད་ན་འོ་དེ་ཀ་ན་རང་གཞན་ཚང་མ་གནོད་ད་ནོག་མ་གཏོགས་ཕན་ན་མ་ནོག་ལེ། གལ་ཏེ་ཤེས་ཏེ་སྦྱངས་ཏེ་ཡོད་ན་དེ་ཀ་ན་རང་གཞན་གཉིས་ཀ་བདེ་བ་དང་འོ་དེ་ནས་ཕན་ཐོགས་ཅན་ནི་རྒྱུ་ཞིག་ཏུ་ང་ཏང་འགྱུར་ཉན་ན་ནོག་ལེ། འོ་སོང་པ་སང་ན་འོ་ད་དོན་དག་ག་འོ་ང་ཏང་ང་རྒྱལ་བཅོས་ཏེ་མ་འདུག་ག་འོ་ཡོན་ཏན་ཆུང་ངུན་ཅིག་ཡིན་ན་ནན་དགོས་ས་ནོག། ཨེ་ནི་དེ་ན་ཙོགས་ལ་ད་མ་ག་དྷ་ན་བཟང་མོས་འོ་ད་ཨི་ཚིགས་པོ་ཁྱེར་ཏེ་ན་ཐུགས་རྒྱུད་ན་ང་ཏང་ཁྲུས་གསོལ་ངུན་བཏང་ཙ་ན་དགེ་འདུན་པ་ཚང་མས་སྐྱོར་ར་མཛད་ཙ་ནོག། ཨི་ཚིགས་པོ་ངེད་ཅག་མང་པོ་ཅིག་ཡང་སྐྱོར་ར་འགྲོ། མ་ལུས་སེམས་ཅན་འོ་ད་སུ་གསུངས་ཀྱག་ཟེར་ན་མ་ག་དྷ་ན་བཟང་མོས་ཨེ་ནི་ག་སངས་རྒྱས་འཁོར་དང་བཅས་པར་གདན་འདྲེན་ཞུ་ཅེས་ཟེར་འོ་ད་ཤོ་ལོ་ཀ་འོ་ད་མ་ལུས་སེམས་ཅན་ཀུན་གྱི་མགོན་གྱུར་ཅིག། འོ་འགྲོ་བ་སེམས་ཅན་མ་ལུས་པའི་སྐྱབས་དང་མགོན་དུ་གྱུར་པ་སུ་ནོག་ཟེར་ན་འོ་སངས་རྒྱས་བཅོམ་ལྡན་འདས། འོ་བདུད་ཀྱི་སྡེ་དམག་དཔུང་དང་བཅས་པ་བཅོམ་པར་མཛད་མཁན་པོའི་ལྷ་བོ་སུ་ནོག་ཟེར་ན་སངས་རྒྱས་བཅོམ་ལྡན་འདས། དངོས་པོའི་གནས་ལུགས་ཐམས་ཅད་མཁྱེན་མཁན་ནི་འོ་དེ་ནས་མཁྱེན་པ་རྒྱས་མཁན་པོ་སུ་ནོག་ཟེར་ན་སངས་རྒྱས་བཅོམ་ལྡན་འདས། འོ་དེ་ཡོན་ཏན་དེ་དང་ལྡན་པའི་སངས་རྒྱས་བཅོམ་ལྡན་འདས་དང་ཨེ་ནི་འཁོར་དང་བཅས་པ་འོ་དེ་རིང་ངས་དེ་ནས་ག་ནང་ངའི་ཁང་པ་འོ་དེ་ནས་ག་གསོལ་ཚིགས་ལའམ་བསོད་སྙོམས་མ་སྐྱོད་ད་མཛད་ཟེར་ཏེ་གདན་འདྲེན། བཅོམ་ལྡན་འཁོར་བཅས་གནས་འདིར་གཤེགས་སུ་གསོལ་གསུངས་ཏེ་ནོག་ད། སོང་པ་སང་ན་འོ་ད་དེ་རིང་ང་ཏང་སློབ་ཚན་པོ་འོ་དེ་ཟུག་ཞིག་ཡིན། སོང་པ་སང་ན་ཚང་མས་འོ་འདི་ལ་ཐུགས་སྣང་མཛད། འོ་ཚང་མས་འདི་ནང་ང་ཏང་གསན་ན་མཛད། འོ་དེ་ནས་ད་འདི་ཚིགས་ངུན་ནང་ལོ་རྒྱུས་ངུན་མ་ཧ་ཅང་བདེ་མོ་ནོག། ད་ལེ་ང་ཏང་བདེན་པའི་བསམ་བློ་བཏང་ཤེས་ན་ཨི་ཀ་ན་ང་ཏང་དད་པ་དང་ཡིད་ཆེས་འོ་སློབ་སྦྱོང་རྒྱས་ཤེས་སི་རྒྱུ་རྐྱེན་མ་ཆེན་མོ་ཅིག་ཏུ་འགྱུར་ར་ནོག། སོང་པ་སང་ན་ཨི་ཀ་ཚང་པོ་ནི་ཚང་མ་ལ་ཐུགས་རྗེ་ཆེ། ཇུ་ལེ།